Group ܬܪܝ ܝܠܗ ܠܫܢ̈ܐ ܕܒܝܩ̈ܐ. ܐܝܟ ܕܡܘܕܟܪܝ، ܝܥܢܝ ܡܬܘܝܐ ܝܢܐ ܚܕ ܗܓܝܢܐ ܡܢ ܩܕܡ ܚܒܪܐ ܝܢ ܒܬܪ ܡܢܗ، prefix ܝܢ suffix، ܕܝܠܗ ܩܕܡܝܬܐ ܝܢ ܢܩܝܦܘܬܐ. سوابق كلمة ܝܢ لواحق. ܩܕܡ ܡܢܗ ܝܢ ܒܬܪ ܡܢܗ، ܟܐ ܡܬܝ ܚܕ ܗܓܝܢܐ، ܚܕ مقطع صوتي ܩܕ ܦܐܫ ܗܘ ܚܒܪܐ ܣܘܪܥܦܐ ܠܚܕ حالة ܚܕܬܐ، ܚܕ ܐܝܟܢܝܘܬܐ ܚܕܬܐ. ܩܐ ܛܘܦܣܐ ܐܝܬܠܢ ܐܚܢܝ ܝܠܦ، ܡܬܚ ܠܗ ܡܝܡ ܩܕܡ ܡܢܗ ܘܝܘܕ ܡܢܦܠܚ ܠܗ ܦܝܫܐ ܡܠܦܢܐ، ܘܐܝܬܠܢ ܝܘܠܦܢܐ، ܘܐܝܬܠܢ ܡܠܦܢܘܬܐ. ܟܠܗ ܐܢܐ ܦܠܛܐ ܝܢܐ ܡܢ ܚܕ ܥܩܪܐ ܕܡܠܬܐ ܕܝܠܗ ܝܠܦ، ܝܢ ܟܬܒ ܐܝܟ ܕܡܘܕܟܪܢ ܩܕܡ ܥܕܢܐ. ܐܝܢܐ ܓܘ ܠܫܢ̈ܐ ܐܚܪ̈ܢܐ ܡܚ ܠܫܢܐ ܕܝܘܪܘܦܢܝܐ، ܪܒܐ ܓܗ̈ܐ ܡܬܘܢܐ ܓܘ ܠܫܢܐ ܕܢܡܪܟܝܐ، ܩܐ ܚܕ فعل ܡܬܘܢܐ ER ܩܕ ܦܐܫ اسم فاعل. ܠܐ ܝܘܢ ܝܕܥܝܐ ܓܘ ܠܫܢܐ ܣܘܝܕܝܐ ܕܐܟܝ ܝܠܗ. ܝܥܢܝ ܓܘ English ܐܝܓܗ ܕܥܒܕܝ ܣܓܝܐܢܝܐ، ܡܬܝ ܠܗ S. ܠܐ ܝܠܗ ܡܚ ܕܝܢ ܐܚܟܝ ܡܬܚ ܣܝܡܐ، ܒܬ ܗܘܐ ܣܓܝܐܢܝܐ. ܝܥܢܝ ܙܘܥܐ ܕܝܗ ܫܚܠܘܦܚ ܠܗ ܗܘܐ ܝܠܗ ܚܕܢܝܐ ܘܣܓܝܐܢܝܐ. ܓܘ ܠܫܢ̈ܐ ܐܚܪ̈ܢܐ ܡܙܝܘܕܐ ܝܢܐ ܚܕ ܗܓܝܢܐ ܩܕ ܗܘܐ ܡܫܚܠܦ ܡܢ حالة ܠܚܕ حالة ܐܚܪܬܐ، ܡܢ ܚܕ ܐܝܟܢܝܘܬܐ ܣܘܪܥܦܝܬܐ ܠܚܕ ܐܝܟܢܝܘܬܐ ܣܘܪܥܦܝܬܐ ܐܚܪܬܐ. ܐܚܪܬܐ ܝܠܗ ܠܫܢ̈ܐ ܦܪ̈ܝܫܐ ܝܢ ܒܠܚܘܕܝ̈ܐ. ܡܘܕܟܪܐ ܠܝ ܠܐ ܡܣܬܪܥܦܢ̈ܐ، ܝܢ لا صرفية. ܐܢܐ ܝܢܐ ܠܚܘܕܝ̈ܐ، ܝܥܢܝ ܟܠ ܚܒܪܐ ܒܢܘܫܗ ܝܠܗ، ܠܝܬ ܠܗ ܣܘܪܥܦܐ. ܐܝܓܗ ܕܒܥܝ ܥܒܕܝ ܣܘܪܥܦܐ، ܝܥܢܝ ܝܗܒܝ ܠܗ ܚܕ حالة فعلية ܝܢ مفعولية، ܝܢ حالة تصريفية ܚܕܬܐ ܝܗܒܝ ܠܗ، ܡܬܝ ܠܗ ܡܢ ܫܘܦܐ ܕܝܗ ܫܚܠܦܝ ܠܗ ܓܘ setting. ܓܘ ܦܬܓܡܐ ܫܚܠܦܝ ܠܗ ܫܘܦܐ ܕܚܒܪܐ، ܝܢ ܡܬܝ ܠܗ ܚܕ ܗܓܝܢܐ ܙܘܕܐ ܡܢ ܩܕܡ ܚܒܪܐ ܝܢ ܒܬܪ ܡܢܗ. ܕܐܡܪܢ ܓܘ ܕܗܝ group ܬܪܝ. ܣܘܪܥܦܐ ܕܝܗ ܪܒܐ ܒܨܘܪܐ ܝܢܐ، ܠܐ ܝܢܐ ܡܚ ܠܫܢ̈ܐ ܫܡܝ̈ܐ. ܗܠܒܬ ܚܕܟܡܐ ܡܠܫܢܢ̈ܐ ܚܫܒܐ ܝܢܐ ܩܕ ܐܢܐ ܩܨܬ ܕܣܘܪܥܦܐ ܘܒܨܘܪܘܬܐ ܕܣܘܪܥܦܐ ܓܘ ܠܫܢ̈ܐ ܝܠܗ ܡܫܩ ܠܡܛܘܪܢܘܬܐ ܕܠܫܢܐ. ܟܡܐ ܕܚܕ ܠܫܢܐ ܗܘܐ ܡܛܘܪܢܐ، ܚܝܫܐ ܠܩܕܡܐ، ܘܒܘܫ ܥܬܝܩܐ ܡܘܦܠܚܐ ܓܘ ܣܦܪܝܘܬܐ ܘܓܘ ܟܬܒܬܐ، ܒܘܫ ܗܘܐ ܠܗ ܣܘܪܥܦܐ. ܒܘܫ، ܝܥܢܝ، ܡܛܘܪܐ ܝܠܗ، ܗܘܝܐ ܝܠܗ ܛܘܪܐ ܓܘܗ ܓܘ ܓܓܠܐ ܕܣܘܪܥܦܐ ܕܥܩܪܐ ܕܡܠܬܐ. ܐܝܐ ܝܗܘܐ ܒܟܪܝܘܬܐ ܐܘܪܚܐ ܕ، ܐܝܟ ܕܡܘܕܟܪܢ، ܕܫܠܝܓܠ، ܐܘܓܘܣܬ ܫܠܝܓܠ، ܕܒܢܝܬܐ ܝܠܗ ܠܣܘܪܥܦܐ ܠܫܢܝܐ. ܐܬܚ ܒܘܫ ܙܘܕܐ ܫܩܠܚ ܚܕܟܡܐ ܥܕܢܐ ܒܘܫ ܙܘܕܐ ܩܐ ܠܫܢܐ ܫܡܝܐ ܗܘ ܕܝܠܗ ܫܪܫܐ ܕܠܫܢܢ ܐܟܕܝܐ، ܐܫܘܪܝܐ، ܒܒܠܝܐ، ܐܝܟ ܕܡܘܕܟܪܢ. ܠܫܢܐ ܫܡܝܐ، ܥܒܝܕܢ ܚܕ ܣܕܪܐ ܡܚܙܘܝܐ ܝܠܗ ܠܫܢܐ ܫܡܝܐ ܕܐܟܝ ܝܢܐ ܦܠܝܓܐ، ܘܠܕܐܘܐ ܓܒܐ ܡܨܝܬܘܢ ܚܙܝܬܘܢ ܐܢ ܕܝܢ ܥܒܝܕܐ ܒܣܡܘܩܐ، ܝܠܗ ܦܪܥܐ ܡܕܢܚܝܐ ܡܢ ܠܫܢܐ ܫܡܝܐ. ܦܪܥܐ ܡܕܢܚܝܐ، ܝܢ ܣܗܡܐ ܡܕܢܚܝܐ ܒܚܒܫܐ ܝܠܗ ܠܫܢܐ ܐܟܕܝܐ، ܘܚܕ ܠܫܢܐ ܐܚܪܢܐ ܕܠܐ ܝܠܗ ܚܝܐ ܐܕܝܘܡ، ܐܚܟܝ ܦܝܫܐ ܝܠܗ ܡܘܫܟܚܐ، ܟܬܝܒܐ ܓܘ ܚܕܟܡܐ ܠܘܚ̈ܐ ܒܨܘܪ̈ܐ، ܒܨܪܬܐ ܕܨܨܐ، ܝܠܗ ܠܫܢܐ ܐܝܒܠܝܐ. ܐܝܒܠܐ ܗܠܒܬ ܚܕ ܡܕܝܢܬܐ ܝܠܗ، ܦܝܫܐ ܝܠܗ ܩܪܝܬܐ ܬܠ ܡܪܕܝܚ ܓܘ ܐܬܪܐ ܕܣܘܪܝܐ، ܩܘܪܒܐ ܕܠܕܩܝܐ. ܒܘܫ ܙܘܕܐ ܒܓܫܩܚ ܠܫܢܐ ܐܟܕܝܐ، ܕܝܠܗ ܫܪܫܐ ܕܠܫܢܢ ܕܐܕܝܘܡ، ܦܝܫܐ ܝܗܘܐ ܦܠܝܓܐ، ܐܝܟ ܕܡܘܕܟܪܢ ܡܢ ܩܕܡ ܥܕܢܐ، ܠܒܒܠܝܐ ܓܘ ܬܝܡܢܐ ܕܒܝܬ ܢܗܪܝܢ، ܘܐܬܘܪܝܐ ܓܘ ܓܪܒܝܐ ܕܒܝܬ ܢܗܪܝܢ. ܒܬ ܕܥܪܚ ܠܕܐܘܐ ܡܠܘܐܐ ܚܕܐ ܓܗܐ ܐܚܪܬܐ، ܠܕܐܘܐ ܢܘܩܙܐ ܕܥܪܚ، ܩܕ ܐܬܘܪܝܐ ܕܪܝܐ ܕܐܕܝܘܡ ܦܝܫܐ ܝܠܗ ܣܢܣܠܐ ܡܢ ܐܬܘܪܝܐ ܕܩܕܡܬܐ، ܐܝܢܐ ܡܙܝܓܐ ܝܠܗ ܒܣܘܪܝܝܐ. ܐܝܐ ܒܬ ܕܥܪܚ ܐܠܗ ܕܝܗ ܒܬܪ. ܠܫܢܐ ܫܡܝܐ ܓܘܢܐܝܬ ܦܝܫܐ ܝܠܗ ܦܠܝܓܐ ܠܦܪܥܐ ܡܕܢܚܝܐ ܘܦܪܥܐ ܡܥܪܒܝܐ. ܡܥܪܒܝܐ ܚܒܫܐ ܝܠܗ ܠܫܢ̈ܐ ܒܘܫ ܪܒܐ، ܠܫܢܐ ܡܕܢܚܝܐ ܐܝܟ ܕܐܡܝܪܝ ܝܠܗ ܐܚܟܝ ܐܟܕܝܐ، ܕܐܝܬܠܗ ܗܠ ܐܕܝܐ ܠܫܢ̈ܐ ܝܢ ܦܪ̈ܥܐ ܣܢܣܠܐ ܡܢܗ ܦܝܫܐ ܝܢܐ ܚܝ̈ܐ، ܐܝܢܐ ܠܫܢܐ ܐܝܒܠܝܐ ܬܠܝܩܐ ܝܠܗ، ܠܐ ܝܠܗ ܚܕ ܠܫܢܐ ܚܝܐ. ܠܫܢܐ ܡܥܪܒܝܐ، ܝܢ ܣܗܡܐ ܡܥܪܒܝܐ ܡܢ ܠܫܢܐ ܫܡܝܐ، ܐܘܦ ܗܘ ܦܝܫܐ ܝܠܗ ܦܠܝܓܐ ܠܡܥܪܒܝܐ ܓܪܒܝܝܐ، شمالية، ܘܡܥܪܒܝܐ ܬܝܡܢܝܐ، جنوبية. ܒܓܫܩܚ ܠܡܥܪܒܝܐ ܓܪܒܝܝܐ ܩܕܡܝܐ، ܕܒܚܒܫܐ ܝܠܗ ܠܫܢܐ ܐܪܡܝܐ، ܕܐܝܬ ܠܗ ܪܒܐ ܚܝܢܘܬܐ ܒܥܡܐ ܕܝܢ، ܒܝܪܬܘܬܐ، ܒܣܦܪܝܘܬܐ، ܦܪܝܫܐܝܬ ܓܘ ܕܪܐ ܕܡܫܝܚܝܘܬܐ. ܣܘܢܣܠܐ ܝܠܗ ܡܢ ܠܫܢܐ ܐܪܡܝܐ، ܝܢ ܚܕ ܠܥܙܐ ܕܝܗ ܝܠܗ ܠܫܢܐ ܣܘܪܝܝܐ، ܕܝܠܗ ܠܫܢܐ ܕܥܕܬܐ ܕܡܕܢܚܐ ܗܠ ܐܕܝܘܡ ܝܘܡܐ. ܩܪܚ ܠܗ ܠܫܢܐ ܥܬܝܩܐ ܝܢ ܣܦܪܝܐ. ܗܪ ܗܕܟ ܡܢ ܦܪ̈ܥܐ ܡܫܡܗ̈ܐ ܕܐܪܡܝܐ ܝܗܘܐ ܐܪܡܝܐ ܪܘܫܡܝܐ. ܦܝܫܐ ܝܠܗ ܩܪܝܐ ܐܪܡܝܐ ܪܘܫܡܝܐ ܣܒܒ ܝܗܘܐ ܠܫܢܐ ܪܘܫܡܝܐ ܕܐܡܦܪܛܘܪܘܬܐ ܝܢ ܡܠܟܘܬܐ ܕܐܚܡܝܢܝ̈ܐ ܓܘ ܐܬܪܐ ܕܐܝܪܢ ܡܢ ܒܬܪ ܢܦܠܬܐ ܕܒܒܠ. ܒܫܩܠܐ ܝܢܐ ܠܫܢܐ ܐܪܡܝܐ، ܥܒܕܐ ܝܢܐ ܠܫܢܐ ܪܘܫܡܝܐ ܕܝܗ، ܘܦܪܝܫܐܝܬ ܣܪܛܐ ܐܪܡܝܐ ܕܐܠܦ ܒܝܬ ܕܝܗ. ܗܪ ܗܕܟ ܐܝܬܢ ܠܫܢܐ، ܝܢ ܦܪܥܐ ܡܢ ܠܫܢܐ ܐܪܡܝܐ ܕܝܠܗ ܢܒܛܝܐ. ܗܘ ܕܝܠܗ ܫܪܫܐ ܝܢ ܐܨܠܐ ܕܠܫܢܐ ܕܥܪܒܝܐ ܕܐܕܝܘܡ، ܝܢ ܣܪܛܐ ܕܥܪܒܝܐ ܕܐܕܝܘܡ، ܦܝܫܐ ܝܠܗ ܫܩܝܠܐ ܡܢ ܢܒܛܝܐ. ܘܐܝܬܠܢ ܡܢܕܪܫ ܓܘ ܐܬܪܐ ܕܒܝܬ ܢܗܪܝܢ، عراق ܕܐܕܝܘܡ، ܠܫܢܐ ܕܡܢܕܥܝܐ. ܡܢܕܥܝܐ ܝܢ صابئة المندائية، ܐܘܦ ܐܢܝ ܝܢܐ ܚܕ ܠܥܙܐ ܡܢ ܐܪܡܝܐ. ܦܪܥܐ ܬܪܝܢܐ ܡܢ ܕܐܗܐ ܬܓܡܐ، ܝܢ ܕܐܗܐ ܣܕܪܐ ܕܠܫܢ̈ܐ ܡܥܪܒܝܐ ܓܪܒܝܝܐ، السامية الشمالية، ܐܡܪܢ ܐܪܡܝܐ ܝܗܘܐ، ܘܐܝܬܢ ܗܪ ܗܕܟ ܠܫܢܐ ܟܢܥܢܝܐ ܝܢ كنعاني، ܐܘܦ ܗܘ ܦܝܫܐ ܝܠܗ ܦܠܝܓܐ ܠܬܠܬܐ ܠܫܢ̈ܐ ܒܘܫ ܐܢܢܩܝ̈ܐ. ܩܕܡܝܐ ܝܠܗ ܥܒܪܝܐ، ܕܚܝܐ ܝܠܗ ܗܠ ܐܕܝܘܡ ܝܘܡܐ، ܠܫܢܐ ܕܚܕ ܥܡܐ ܚܝܐ ܝܠܗ، ܘܦܪܥܐ ܐܚܪܢܐ ܡܢܗ ܝܠܗ ܠܫܢܐ ܦܘܢܝܩܝܐ، فينيقي، ܐܝܬ ܠܗ ܐܢܢܩܝܘܬܐ ܪܒܐ ܓܘ ܣܕܪܐ ܕܒܘܨܝܐ ܠܫܢܝܐ، ܣܒܒ ܐܠܦ ܒܝܬ ܩܕܡܝܬܐ ܦܠܝܛܬܐ ܝܠܗ ܡܢ ܦܘܢܝܩܝ̈ܐ، ܘܦܝܫܐ ܝܠܗ ܟܬܝܒܐ ܐܗܐ ܠܫܢܐ ܦܘܢܝܩܝܐ ܒܕܗܝ ܐܠܦ ܒܝܬ ܩܕܡܝܬܐ، ܕܝܠܗ ܫܪܫܐ ܕܟܠܗ ܐܠܦ ܒܝܬ، ܝܢ ألفباء، ܝܢ أبجدية، أبجد، ܕܦܝܫܬܐ ܝܠܗ ܒܦܠܚܬܐ ܐܕܝܘܡ ܝܘܡܐ ܚܕܟܐ ܦܝܫܐ ܒܟܠܗ ܥܡܡ̈ܐ ܕܬܒܝܠ. ܗܪ ܗܕܟ ܐܝܬܢ ܠܫܢܐ ܕܐܘܓܪܝܬ، ܕܝܠܗ ܚܕ ܦܪܥܐ ܡܢ ܟܢܥܢܝܐ، ܘܦܝܫܐ ܝܗܘܐ ܟܬܝܒܐ ܒܣܪܛܐ ܕܨܨܐ، ܐܝܢܐ ܦܪܝܫܐ ܝܗܘܐ ܡܢ ܣܪܛܐ ܕܨܨܐ ܕܐܟܕܝܐ، ܣܒܒ ܟܬܝܒܐ ܒܐܠܦ ܒܝܬ. ܐܝܬ ܗܘܐ ܠܗ ܐܠܦ ܒܝܬ ܟܬܝܒܬܐ ܒܣܪܛܐ ܕܨܨܐ. ܒܚܒܫܐ ܝܠܗ ܩܘܪܒܐ ܠ30 ܐܬܘܬ̈ܐ ܩܠܢܝ̈ܐ، ܝܢ ܦܚܠܬܐ ܠܐ ܩܠܢܝ̈ܐ، ܫܬܝܩ̈ܐ ܡܨܚ ܩܪܚ ܠܗ، حروف صامتة، ܐܝܢܐ ܠܝܬ ܗܘܐ ܠܗ vocals، ܠܝܬ ܗܘܐ ܠܗ ܐܬܘܬ̈ܐ ܩܠܢܝ̈ܐ. ܡܫܢܚ ܠܦܪܥܐ ܬܝܡܢܝܐ ܡܢ ܠܫܢ̈ܐ ܫܡܝ̈ܐ. ܗܘ ܣܗܡܐ ܒܘܫ ܓܘܪܐ ܡܢ ܦܪܥܐ ܬܝܡܢܝܐ، القسم الجنوبي من اللغات السامية، ܝܠܗ ܠܫܢܐ ܥܪܒܝܐ. ܗܠܒܬ ܠܫܢܐ ܥܪܒܝܐ ܐܕܝܘܡ ܝܘܡܐ ܐܝܬ ܠܗ ܪܒܐ ܐܢܢܩܝܘܬܐ، ܣܒܒ ܦܝܫܐ ܝܠܗ ܡܘܦܠܚܐ ܒܝܕ ܪܒܐ ܡܠܝܘܢ̈ܐ ܕܥܡܡ̈ܐ، ܝܢ ܡܠܝܘܢ̈ܐ ܕܒܪܢܫܘܬܐ ܕܝܢܐ ܥܪܒܝܐ، ܒܕܒܩܐ ܡܢ ܐܬܪܐ ܕعراق ܗܠ مغرب، ܗܠ ܐܝܟܐ، موريتانيا، ܗܠ ܐܝܟܐ ܐܡܪܚ. ܪܒܐ ܐܬܪ̈ܘܬܐ، ܙܘܕܐ ܡܢ 20، 25 ܐܬܪ̈ܘܬܐ، ܘܡܠܝܘܢ̈ܐ ܕܐܢܫ̈ܐ، ܡܐܐ ܕܡܠܝܘܢ̈ܐ ܗܡܙܘܡܐ ܝܢܐ ܒܕܐܗܐ ܠܫܢܐ ܥܪܒܝܐ، ܘܟܬܝܒܬܐ ܕܝܗ ܪܒܐ ܡܛܝܬܐ ܝܠܗ ܚܕ ܡܫܩܠܐ ܥܠܝܐ ܕܡܛܘܪܢܘܬܐ، ܘܗܪ ܒܕܗܝ ܥܕܢܐ ܐܝܬ ܠܗ ܐܢܢܩܝܘܬܐ ܬܘܕܝܬܢܝܬܐ، ܕܝܠܗ ܠܫܢܐ ܕܩܘܪܐܢ، ܠܫܢܐ ܕܟܬܒܐ ܕܗܝܡܢܘܬܐ ܕܡܫܠܡܢܘܬܐ، ܕܝܢܐ 1 ܡܠܝܪ ܒܪܢܫܘܬܐ ܓܘ ܟܠܗ ܬܒܝܠ. ܐܗܐ ܠܫܢܐ ܥܪܒܝܐ ܝܠܗ ܚܕ ܣܗܡܐ ܡܢ ܠܫܢ̈ܐ ܫܡܝ̈ܐ، ܐܝܢܐ ܠܫܢܐ، ܝܥܢܝ ܡܢ ܦܪܥܐ ܡܥܪܒܝܐ ܬܝܡܢܝܐ ܝܠܗ. ܗܪ ܗܕܟ ܐܝܬܢ ܠܫܢܐ ܟܘܫܝܐ، حبشي، ܗܘ ܪܒܐ ܬܘܚܒܐ ܝܠܗ، ܐܝܬ ܠܗ اللغة الجعزية ܩܪܝ ܠܗ، ܘأمهرية ܓܘ أفريقيا. ܐܢܐ ܬܪܝ ܠܥܙ̈ܐ ܕܠܫܢܐ ܕܚܒܫܐ ܝܢ أثيوبيا ܦܝܫܐ ܝܢܐ ܡܘܦܠܚܐ ܗܠ ܐܕܝܘܡ ܝܘܡܐ، ܘܗܪ ܗܕܟ ܦܝܫܐ ܝܢܐ ܟܬܝܒܐ ܓܘ ܕܐܢܐ ܬܪܝ ܕܪ̈ܐ ܐܚܪ̈ܝܐ، ܦܝܫܐ ܝܢܐ ܡܘܦܠܚܐ ܐܝܟ ܠܫܢܐ ܣܦܪܝܐ ܩܐ ܥܡܐ ܓܘ ܚܒܫܐ ܝܢ ܟܘܫܝܐ، ܐܝܟ ܩܪܚ ܒܠܫܢܐ ܕܝܗ. ܠܫܢܐ ܥܪܒܝܐ ܠܐ ܒܥܝܚ ܪܒܐ ܥܒܪܚ ܓܘ ܦܪܥܐ ܕܝܗ، ܐܦܢ ܠܐܟܐ ܟܬܝܒܢ، ܐܝܢܐ ܩܐ ܒܘܬ ܩܢܛܪܢܚ ܠܫܢܐ، ܝܢ ܦܪܥܐ ܡܕܢܚܝܐ ܡܢ ܠܫܢ̈ܐ ܫܡܝ̈ܐ ܝܠܗ ܠܫܢܐ ܐܟܕܝܐ ܘܬܪܝ ܠܥܙ̈ܐ ܒܒܠܝܐ ܘܐܬܘܪܝܐ. ܠܫܢܐ ܐܟܕܝܐ ܒܚܒܫܐ ܝܠܗ ܠܥܙ̈ܐ ܒܒܠܝܐ ܘܐܬܘܪܝܐ. ܠܐܟܐ ܥܒܝܕܢ ܚܕ ܣܕܪܐ ܡܚܙܘܝܐ ܝܠܗ ܠܡܫܩܠܐ ܦܪ̈ܝܫܐ ܕܡܛܘܪܢܘܬܐ ܕܐܢܐ ܬܪܝ ܠܥܙ̈ܐ. ܠܫܢܐ ܒܒܠܝܐ ܦܝܫܐ ܝܠܗ، ܝܥܢܝ ܡܘܦܠܚܐ ܪܘܫܡܐܝܬ ܘܟܬܝܒܐ، ܐܝܬ ܬܚܘܝܬ̈ܐ، ܐܝܬ ܠܘܚ̈ܐ ܡܘܫܟܚܐ ܒܝܗ، ܝܥܢܝ ܐܝܬܢ ܣܗܕܘܬܐ ܠܡܦܠܚܬܐ ܕܐܗܐ ܠܫܢܐ ܪܘܫܡܐܝܬ ܩܐ ܟܬܒܬܐ ܕܣܦܪܝܘܬܐ ܒܒܠܝܬܐ ܘܐܦ ܦܘܪܢܣܐ، ܝܥܢܝ ܫܘܠܢ̈ܐ ܕܦܘܪܢܣܘܬܐ، إدارة. ܣܒܒ ܒܒܠܝ̈ܐ ܚܕ ܡܠܟܘܬܐ ܪܒܐ ܡܘܪܕܢܬܐ ܝܗܘܐ، ܪܒܐ ܐܝܬ ܗܘܐ ܠܗ ܝܘܠܦܢ̈ܐ ܥܠܝ̈ܐ، ܝܘܠܦܢ̈ܐ ܕܟܘܟܒ̈ܐ، ܝܢ ܣܦܪܝܘܬܐ ܥܠܝܬܐ، ܦܝܫܐ ܝܠܗ ܡܘܦܠܚܐ ܠܫܢܐ ܐܟܕܝܐ ܒܠܥܙܐ ܒܒܠܝܐ ܡܢ ܫܢܬܐ 1950 ܗܠ 1530، ܚܕ ܡܫܩܠܐ ܦܝܫܐ ܝܠܗ ܩܪܝܐ ܒܒܠܝܐ ܩܕܡܝܐ ܝܢ ܩܕܝܡܝܐ، عتيقة. ܘܒܒܠܝܐ ܡܨܥܝܐ ܡܢ 1530 ܗܠ ܫܢܬܐ 2000 ܓܘ 500 ܫܢ̈ܐ ܦܝܫܐ ܝܠܗ ܡܘܦܠܚܐ. ܘܡܢ ܒܬܪ ܡܢܗ ܒܐܬܝܐ ܝܠܗ ܒܒܠܝܐ ܚܕܬܐ ܡܢ 2000 ܗܠ 625 ܩܕܡ ܡܪܢ، ܘܒܒܠܝܐ ܡܬܘܚܪܐ ܡܢ 625 ܡܢ ܩܕܡ ܡܘܠܕܐ ܗܠ ܡܘܠܕܐ ܕܡܪܢ. ܗܠܒܬ ܐܝܬܢ ܠܘܚ̈ܐ ܦܝܫܐ ܝܢܐ ܡܘܫܟܚܐ ܒܕܐܢܐ ܠܥܙ̈ܐ ܦܪ̈ܝܫܐ ܕܠܫܢܐ ܒܒܠܝܐ ܝܢ ܕܐܢܐ ܡܫܩܠܐ ܦܪ̈ܝܫܐ، ܡܨܚ ܐܡܪܚ ܠܗ مراحل مختلفة ܕܡܛܘܪܢܘܬܐ ܕܠܫܢܐ ܒܒܠܝܐ، ܘܐܝܬܢ ܦܘܪܫܘܢܝܐ ܓܘܗ. ܩܐ ܒܘܬ ܗܕܟ، ܝܥܢܝ ܒܨܘܝܐ ܘܡܠܫܢܢ̈ܐ ܦܪܝܫܐ ܝܢܐ ܠܐܪܒܥܐ ܡܫܩܠܐ، ܣܒܒ ܐܝܬܢ ܦܘܪܫܘܢܝܐ ܦܝܫܐ ܝܢܐ ܚܙܝܐ ܓܠܝܐܝܬ ܩܕ ܐܝܬܢ ܗܘܝܬܐ ܡܛܘܪܢܘܬܐ ܘܫܘܚܠܦܐ ܓܘ ܟܬܒܬܐ ܘܓܘ ܪܬܡܐ ܘܐܦ ܓܘ ܚܫܚܬ̈ܐ ܕܦܝܫܐ ܝܢܐ ܡܘܦܠܚܐ ܡܢ ܡܫܩܠܐ ܩܕܡܝܐ ܕܒܒܠܝܐ ܗܠ ܡܫܩܠܐ ܐܚܪܝܐ ܡܬܘܚܪܐ. ܐܦ ܠܥܙܐ ܐܬܘܪܝܐ ܕܝܗܘܐ ܠܫܢܐ ܐܟܕܝܐ ܡܘܦܠܚܐ ܓܘ ܬܝܡܢ ܕܒܝܬ ܢܗܪܝܢ، ܐܝܬ ܠܗ ܐܪܒܥܐ ܡܫܩܠܐ ܡܨܚ ܐܡܪܚ، ܐܝܢܐ ܐܢ ܬܠܬܐ ܩܕܡܝ̈ܐ ܝܢܐ ܠܫܢܐ ܥܬܝܩܐ ܕܐܬܘܪܝܐ ܕܩܪܚ ܠܗ، ܐܬܘܪܝܐ ܩܕܝܡܝܐ ܡܢ 1950، ܝܥܢܝ ܗܪ ܒܕܗܝ ܥܕܢܐ ܕܒܒܠܝܐ ܫܘܪܝܐ ܝܗܘܐ ܟܬܒܐ ܘܐܝܬ ܗܘܐ ܠܗ ܣܦܪܝܘܬܐ ܘܡܪܕܘܬܐ، ܐܦ ܐܬܘܪܝܐ ܓܘ ܬܝܡܢ ܕܒܝܬ ܢܗܪܝܢ ܐܝܬ ܠܗ ܠܘܚ̈ܐ، ܐܝܬ ܠܗ ܣܗܕܘܝܬ̈ܐ، ܐܝܬ ܠܗ ܬܚܘܝܬ̈ܐ، ܩܕ ܡܛܝܐ ܝܗܘܐ ܠܚܕ ܕܪܓܐ ܥܠܝܐ ܡܢ ܣܦܪܝܘܬܐ ܘܠܫܢܐ ܓܡܝܪܐ ܝܗܘܐ ܘܣܪܛܐ ܕܨܨܐ ܕܦܝܫܐ ܝܗܘܐ ܡܘܦܠܚܐ ܒܝܗ ܪܒܐ ܡܛܝܐ ܝܗܘܐ ܠܚܕ ܫܘܝܘܬܐ ܥܠܝܬܐ. ܡܫܩܠܐ ܩܕܡܝܐ ܕܐܬܘܪܝܐ ܝܠܗ ܡܢ 1950 ܗܠ 1750، ܩܘܪܒܐ ܠ200 ܫܢ̈ܐ، ܘܡܫܩܠܐ ܡܨܥܝܐ ܡܢ 1500 ܗܠ 1000، 500 ܫܢ̈ܐ، ܘܐܬܘܪܝܐ ܚܕܬܐ، ܗܠܒܬ ܠܐ ܗܘ ܐܬܘܪܝܐ ܚܕܬܐ ܕܝܢ، ܝܢ ܡܨܚ ܐܡܪܚ ܐܫܘܪܝܐ ܚܕܬܐ، ܡܢ ܕܪܐ ܣܪܓܘܢܝܐ، ܣܪܓܘܢ ܬܪܝܢܐ، ܫܪܘܝܐ ܝܠܗ ܡܠܟܘܬܐ ܕܐܬܘܪ، ܝܢ ܐܡܦܪܛܘܪܘܬܐ ܕܐܬܘܪ، ܡܠܟ ܡܠܟܘܬܐ ܐܬܘܪܝܬܐ، ܚܕ ܡܫܩܠܐ ܚܕܬܐ، ܗܘܝܐ ܝܠܗ ܫܘܚܠܦܐ ܓܘ ܠܫܢܐ، ܓܘ ܐܘܪܚܐ ܕܟܬܒܬܐ ܣܪܛܐ ܕܨܨܐ. ܗܠܒܬ ܐܘܪܚܐ ܕܟܬܒܬܐ ܕܪܐ ܒܬܪ ܕܪܐ ܡܒܨܘܪܐ ܝܗܘܐ ܡܢ ܕܐܢܝ ܪܡܙܐ، ܒܬ ܐܬܚ ܠܟܬܒܬܐ ܒܬܪ ܗܕܟ ܡܕܟܪܢ. ܡܒܨܘܪܐ ܝܗܘܐ ܡܢ ܕܐܢܝ ܪܡܙܐ، ܩܐ ܒܘܬ ܗܕܟ ܗܘܝܐ ܝܠܗ ܫܘܚܠܦܐ، ܝܥܢܝ ܪܒܐ ܓܠܝܐܝܬ ܦܝܫܐ ܝܠܗ ܚܙܝܐ ܓܘ ܟܬܝܒܝܬ̈ܐ ܝܢ ܓܘ ܠܘܚ̈ܐ ܕܦܝܫܐ ܝܢܐ ܡܘܫܟܚܐ. ܡܫܩܠܐ ܪܒܝܥܝܐ ܒܠܟܐ ܕܪܒܐ ܠܐ ܣܙܓܪܝ، ܐܝܢܐ ܐܝܟ ܡܚܫܚܬܐ ܕܪܒܝ ܥܒܕܝܫܘܥ ܡܠܟܘ ܒܐܡܪܐ ܝܠܗ ܐܬܘܪܝܐ ܕܪܝܐ ܕܐܕܝܘܡ ܡܨܚ ܩܪܚ ܠܗ ܡܫܩܠܐ ܪܒܝܥܝܐ، ܐܬܘܪܝܐ ܪܒܝܥܝܐ، ܕܦܝܫܐ ܝܠܗ ܡܘܦܠܚܐ ܝܢ ܦܝܫܐ ܝܠܗ ܡܘܦܠܚܐ ܡܢ ܕܪܐ ܕ15 ܠܡܘܠܕܐ ܕܡܪܢ ܗܠ ܐܕܝܘܡ ܝܘܡܐ. ܗܠܒܬ ܐܝܡܢ ܕܐܡܪܚ ܦܝܫܐ ܝܠܗ ܡܘܦܠܚܐ، ܝܥܢܝ ܐܝܬܢ ܬܚܘܝܬ̈ܐ، ܐܝܬܢ ܣܗܕܘܝܬ̈ܐ، ܐܝܬܢ ܨܚܚ̈ܐ ܦܝܫܐ ܝܢܐ ܡܘܫܟܚܐ ܩܕ ܦܝܫܐ ܝܗܘܐ ܟܬܝܒܐ. ܐܝܢܐ ܠܫܢܐ ܐܝܟ ܠܫܢܐ ܣܘܕܐܝܬ ܝܢ ܕܡܡܠܠܐ، ܠܫܢܐ ܐܬܘܪܝܐ ܠܐ ܝܘܚ ܗܡܘܢܐ ܩܕ ܒܛܝܠܐ ܝܠܗ ܡܢ ܠܫܢܐ ܕܥܡܐ ܐܬܘܪܝܐ ܡܢ ܣܦܘ̈ܬܐ ܩܐ ܚܕ ܝܘܡܐ. ܡܢ ܩܝܡܬܐ ܕܐܬܘܪ، ܡܢ 1950، ܫܪܝܬܐ ܕܡܠܟܘܬܐ ܐܬܘܪܝܬܐ، ܘܡܩܕܡ ܡܢܗ، ܩܕܡ ܕܟܬܒܝ ܗܘܘ ܣܘܕܐܝܬ ܦܝܫܐ ܝܗܘܐ ܡܘܦܠܚܐ ܐܗܐ ܠܫܢܐ، ܕܝܠܗ ܚܕ ܦܪܥܐ ܡܢ ܐܟܕܝܐ، ܘܐܟܕܝܐ، ܝܥܢܝ، ܠܐ ܒܥܝܐ ܝܠܗ ܣܗܕܘܬܐ ܗܕܝܐ، ܩܕ ܐܟܕܝܐ ܦܝܫܐ ܝܗܘܐ ܡܘܦܠܚܐ ܡܢ 2500 ܩܕܡ ܡܘܠܕܐ ܕܡܪܢ. 2500 ܫܢ̈ܐ ܐܗܐ ܠܫܢܐ ܦܝܫܐ ܝܠܗ ܡܘܦܠܚܐ، ܘܗܠ ܐܕܝܘܡ ܝܘܡܐ ܐܦܢ ܟܬܒܬܐ ܒܣܪܛܐ ܕܨܨܐ ܟܠܝܬܐ ܝܠܗ ܥܡ ܡܘܠܕܐ ܕܡܪܢ، ܝܥܢܝ ܠܘܚ̈ܐ ܐܚܪ̈ܝܐ ܦܝܫܐ ܝܢܐ ܡܘܫܟܚܐ ܒܠܥܙܐ ܐܬܘܪܝܐ ܝܗܘܐ ܕܪܐ ܩܕܡܝܐ ܕܡܪܢ، 50 ܠܡܘܠܕܐ. ܗܕܟܐ ܡܢܕܝ ܐܝܬܢ ܚܕܟܡܐ ܨܚܚ̈ܐ ܦܝܫܐ ܟܬܝܒܐ ܒܘܬ astronomy، ܡܡܠܠܐ ܕܟܘܟܒ̈ܐ. ܝܗܘܐ ܟܬܒܬܐ ܐܚܪܝܬܐ، 50 ܫܢ̈ܐ ܡܢ ܒܬܪ ܡܘܠܕܐ ܕܡܪܢ، ܗܕܟܐ ܡܢܕܝ. ܐܝܢܐ ܐܝܟ ܠܫܢܐ ܐܬܘܪܝܐ ܓܘ ܥܡܐ ܐܬܘܪܝܐ ܦܝܫܐ ܝܠܗ ܡܘܦܠܚܐ ܣܘܕܐܝܬ، ܐܦܢ ܕܠܝܬ ܗܘܐ ܠܗ ܡܠܟܘܬܐ ܘܠܐ ܝܢܐ ܡܨܝܐ ܟܬܒܝ ܒܝܗ، ܘܫܘܚܠܦܐ ܕܝܠܗ ܗܘܝܐ، ܝܥܢܝ revolution ܕܟܬܒܬܐ، ܩܘܝܡܐ ܕܟܬܒܬܐ ܡܢ ܒܬܪ ܡܫܟܚܬܐ ܕܐܠܦܒܝܬ ܐܪܡܝܐ، ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘܪܬܐ ܩܕ ܕܟܠܗ ܥܡܐ ܕܒܪܢܫܘܬܐ ܟܠܗ ܓܘܢܐܝܬ، ܦܪܝܫ ܠܗ ܫܩܠܝ ܕܐܢܐ 22 ܝܢ ܗܠ 30 ܐܬܘܬ̈ܐ، ܡܦܠܚܝ ܠܗ ܒܨܦܝܝ ܡܢ 500 ܪܡܙ̈ܐ ܕܐܝܬ ܗܘܐ ܠܗ ܣܪܛܐ ܕܨܨܐ. ܗܠܒܬ ܪܒܐ ܥܣܩܐ ܝܗܘܐ، ܒܫܩܠܐ ܗܘܐ ܬܪܝ ܬܠܬܐ ܫܢ̈ܐ، ܐܚܟܝ ܩܕ ܚܕ ܝܠܘܦܐ ܡܨܐ ܗܘܐ ܟܬܒ ܗܘܐ ܚܕ ܨܚܚܐ. ܐܝܢܐ ܐܢ ܫܘܚܠܦܐ ܕܗܘܐ ܠܗ ܒܐܠܦ ܒܝܬ، ܝܥܢܝ ܓܘ ܐܫܬܐ ܝܪ̈ܚܐ ܚܕ ܝܠܘܦܐ ܙܥܘܪܐ ܓܘ ܚܕ ܫܢܬܐ ܣܕܪܐ ܩܕܡܝܐ ܡܨܐ ܝܠܦ ܠܗ ܐܬܘܬ̈ܐ ܕܐܠܦ ܒܝܬ ܘܟܬܒ ܒܝܗ. ܐܝܐ ܝܗܘܐ ܒܓܕܝܡܘܬܐ ܡܫܩܠܐ ܕܕܘܪܢܘܬܐ ܕܠܫܢܐ ܘܟܬܒܬܐ. ܒܬ ܗܡܙܡܢ ܚܕܟܡܐ ܒܟܪܝܘܬܐ ܒܘܬ ܐܘܡܢܘܬܐ ܕܟܬܒܬܐ. ܩܕܡܝܬܐ ܒܫܪܚ ܡܢ ܣܪܛܐ ܕܨܨܐ ܕܝܗܘܐ ܣܪܛܐ ܕܦܝܫܐ ܝܠܗ ܡܘܦܠܚܐ ܒܝܕ ܥܡܐ ܐܬܘܪܝܐ ܩܐ ܟܠܗ ܟܬܝܒܝܬ̈ܐ ܕܡܛܝ ܠܢ ܠܐܝܕܢ ܗܠ ܐܕܝܘܡ، ܐܢ ܗܘܝ ܡܢ ܐܬܘܪ ܝܢ ܡܢ ܒܒܠ، ܟܠܗ ܣܦܪܝܘܬܐ ܥܬܝܪܬܐ ܕܐܝܬܢ ܒܐܠܦܝ̈ܐ ܕܠܘܚ̈ܐ، ܒܐܡܝ̈ܐ ܕܫܘܥܝܬ̈ܐ، ܐܢ ܗܘܝ ܣܛܝܪܬ̈ܐ، ܐܢ ܗܘܝ ܨܠܘܬ̈ܐ، ܐܢ ܗܘܝ ܬܚܫܦܝܬ̈ܐ، ܒܟܠܗ ܓܓܠܐ ܦܪܝܫܐ ܣܦܪܝܘܬܐ ܢܗܪܝܢܝܬܐ ܡܨܢ ܐܡܪܢ ܓܘܢܐܝܬ، ܝܥܢܝ ܐܬܘܪܝܐ ܘܒܒܠܝܐ، ܕܡܛܝ ܠܢ ܠܐܝܕܢ، ܟܠܗ ܟܬܝܒܐ ܒܣܪܛܐ ܕܨܨܐ. ܩܐ ܒܘܬ ܗܕܟ ܟܠܚ ܚܕܟܡܐ ܟܣ ܟܬܒܬܐ ܡܢ ܩܕܡ ܕܐܙܠܚ ܠܡܫܩܠܐ ܬܪܝܢܐ ܕܝܠܗ ܠܫܢܐ ܐܪܡܝܐ ܣܘܪܝܝܐ. ܒܥܝܢ ܫܪܢ ܚܕ ܩܨܬ ܝܢ ܗܩܝܬ ܕܝܠܗ أسطورية، ܝܥܢܝ أسطورة ܝܠܗ، ܠܐ ܝܠܗ ܫܪܪܐ ܗܠܒܬ. ܒܐܡܪܐ ܝܠܗ ܓܘ ܫܘܡܪ، ܝܢ ܣܘܡܪ، ܡܢ ܩܕܡ ܕܒܪܢܫܘܬܐ ܝܕܥܝ ܘܟܬܒܝ، ܝܢ ܡܢ ܩܕܡ ܬܫܥܝܬܐ، ܡܫܩܠܐ ܩܕܡ ܬܫܥܝܬܢܝܐ، قبل التاريخ، ܝܢ ܩܕܡ ܟܬܒܝ ܗܘܘ، ܐܝܬ ܗܘܐ ܬܪܝ ܡܕܝܢܬ̈ܐ، ܡܕܝܢܬܐ ܕܐܘܪܘܟ، ܥܪܒܝܐ ܩܪܝ ܠܗ وركاء، ܘܡܕܝܢܬܐ ܕܐܪܬܐ، ܓܘ ܬܝܡܢܐ ܕܒܝܬ ܢܗܪܝܢ. ܡܠܟܐ ܕܐܘܪܘܟ ܐܢܡܪܟܪ ܛܠܒ ܠܗ ܡܢ ܐܡܝܪܐ ܕܐܪܬܐ ܕܫܕܪ ܠܗ ܩܝܣ̈ܐ ܘܟܐܦ̈ܐ ܛܝܡܢ̈ܐ ܘܕܗܒܐ ܘܣܐܡܐ، ܩܕ ܒܢܝ ܗܘܘ ܚܕ ܗܝܟܠܐ ܩܐ ܬܘܕܝܬܐ ܕܐܘܪܘܟ، ܩܐ ܐܠܗܐ ܕܐܘܪܘܟ. ܒܥܝ ܒܢܝ ܗܘܘ ܚܕ ܗܝܟܠܐ، ܚܕ معبد. ܛܠܒ ܠܗ ܠܕܐܢܐ ܣܢܝܩܘܝܬ̈ܐ ܕܒܢܝܢܐ ܡܢ ܐܪܬܐ. ܐܪܬܐ ܒܕܗܝ ܥܕܢܐ ܣܢܝܩܬܐ ܝܗܘܐ، ܡܕܝܢܬܐ ܕܐܪܬܐ، ܡܛܪܐ ܠܐ ܝܗܘܐ ܨܠܝܬܐ ܟܡܐ ܫܢ̈ܐ، ܗܘܝܐ ܝܗܘܐ ܟܦܢܐ، ܠܝܬ ܗܘܐ ܠܗ ܙܪܘܥܬܐ. ܐܡܝܪܗ ܐܢܐ ܒܝܗܒܢܘܟܘܢ ܚܛ̈ܐ ܘܐܚܬܘܢ ܒܝܗܒܝܬܘܢ ܠܝ ܟܐܦ̈ܐ ܛܝܡܢ̈ܐ، ܝܥܢܝ أحجار كريمة، ܝܩܘܬ ܘܗܕܟܐ ܡܢܕܝܢ̈ܐ ܘܡܣ ܘܕܗܒܐ ܘܣܐܡܐ ܘܩܝܣ̈ܐ ܕܠܝܬܢ ܡܢܗ ܓܘ ܐܘܪܘܟ. ܐܡܝܪܗ ܪܒܐ ܨܦܝܝ ܝܠܗ ܐܝܐ، ܝܥܢܝ business ܝܠܗ. ܐܚܢܝ ܒܝܗܒܚ ܠܘܟܘܢ ܡܢܕܝ ܕܒܢܝܢܐ ܘܐܚܬܘܢ ܒܝܗܒܝܬܘܢ ܠܢ ܚܛ̈ܐ ܩܐ ܐܟܠܬܐ. ܐܚܟܝ ܟܬܪܐ ܐܝܟܐ ܝܗܘܐ، ܗܘ ܕܫܕܪܗ ܡܢܕܝܢ̈ܐ ܕܝܗ، ܝܥܢܝ ܡܘܕܘܝܐ ܝܠܗ ܩܕ ܗܘ ܒܘܫ ܒܨܘܪܐ ܝܠܗ، ܒܘܫ ܙܒܘܢܐ ܝܠܗ ܡܢ ܕܗܘ ܡܠܟܐ ܐܚܪܢܐ. ܠܐܟܐ ܬܪܘܝ ܟܠܐ ܠܗ، ܡܢܝ ܒܫܕܪ ܩܕܡܝܐ ܡܒܨܪ ܓܢܗ ܕܝܗ، ܡܨܠܐ ܠܗ ܓܢܗ ܩܡ ܕܗܘ ܐܚܪܢܐ، ܠܐ ܡܨܐ ܠܗ ܡܛܝ ܠܚܕ ܫܪܝܬܐ، ܚܕ ܦܠܛܐ. ܐܡܝܪܗ ܥܒܕܚ ܚܕ ܛܘܠܬܐ، ܦܠܥܝܬܐ، ܝܥܢܝ ألغاز، حزورات، ܡܫܕܪܚ ܚܕ ܩܐ ܕܗܘ ܐܚܪܢܐ. ܗܘ ܕܠܐ ܡܨܐ ܝܕܥ ܠܗ ܡܘܕܝ ܝܠܗ لغز، ܡܘܕܝ ܝܠܗ حل ܕܝܗ، ܕܗܝ ܦܠܥܬܐ، ܗܘ ܡܘܩܪܡܐ ܝܠܗ، ܗܘ ܒܫܕܪ ܡܢܕܝܢ̈ܐ ܕܝܗ ܩܕܡܝܐ. ܣܘܙܓܪܗ ܠܕܐܝܐ. ܡܠܟܐ ܕܐܘܪܘܟ ܫܘܕܪܗ، ܐܢܡܪܟܪ ܫܘܕܪܗ ܚܕ ܣܓܕܐ ܕܝܗ، ܡܝܗܒܠ ܠܗ ܚܕ لغز، ܪܒܐ ܝܪܝܟܐ ܗܘܐ. ܗܘ ܣܓܕܐ ܕܝܗ ܐܡܝܪܗ ܐܢܐ ܗܠ ܕܡܛܢ ܐܪܬܐ ܐܝܐ ܦܠܓܐ ܡܢܫܢܗ، ܠܐ ܡܨܢ ܡܡܛܢܗ. ܠܐܟܐ ܫܩܠ ܠܗ ܗܘ ܚܕ ܠܘܚܐ ܕܛܝܢܐ، ܥܒܕ ܠܗ ܐܝܟ ܠܘܚܐ، ܡܘܦܬܐ ܠܗ ܘܟܬܒ ܠܗ ܐܠܗ ܒܣܪܛܐ ܕܨܨܐ، ܐܡܝܪܗ ܐܝܐ ܝܠܗ ܦܠܥܬܐ، ܝܥܢܝ لغز ܕܝܝ ܐܘܐ ܝܠܗ، ܡܡܛܝ ܠܗ ܩܐ ܐܪܬܐ، ܐܢ ܡܨܐ ܠܗ ܓܘܒܝ ܠܗ ܐܚܢܝ ܒܫܕܪܚ ܠܗ ܚܛܐ، ܐܢ ܠܐ، ܐܢܝ ܒܫܕܪܝ ܠܢ ܡܠܘܐܐ ܕܒܢܝܢܐ. ܠܐ ܝܢܐ ܡܕܟܘܪܐ ܕܐܟܝ ܐܘܐ ܡܠܟܐ ܝܕܥ ܗܘܐ ܟܬܘܒܐ. ܐܝܢܐ ܗܪ ܗܕܟܐ ܚܕ ܒܚܕ ܫܩܠ ܠܗ ܚܕ ܠܘܚܐ ܕܛܝܢܐ ܘܟܬܒ ܠܗ ܣܪܛܐ ܕܨܨܐ ܘܫܘܕܪܗ ܡܢ ܣܓܕܐ ܕܝܗ. ܐܝܓܗ ܕܣܓܕܐ ܡܛܝܐ ܝܠܗ ܠܐܪܬܐ، ܐܡܝܪܐ ܕܐܪܬܐ ܒܫܩܠܐ ܝܠܗ ܕܐܘܐ ܠܘܚܐ ܒܩܪܝܐ ܝܠܗ. ܕܐܟܝ ܝܠܗ ܒܩܪܝܐ ܠܐ ܝܕܥܚ، ܠܐ ܝܢܐ ܡܕܟܘܪܐ. ܐܝܢܐ ܝܥܢܝ ܐܢܝ ܗܡܘܢܐ ܝܗܘܘ ܩܕ ܐܝܐ ܝܗܘܐ ܚܕ ܡܢܕܝ ܡܢ ܐܠܗܐ، ܝܥܢܝ ܝܗܘܐ ܩܐ ܕܝܗ ܚܕ ܡܘܗܒܬܐ ܩܕ ܡܨܝ ܗܘܘ ܩܪܝ ܘܟܬܒܝ ܗܘܘ. ܐܘܟܝ. ܒܫܪܐ ܘܫܩܠܝ ܥܕܢܐ. ܒܩܪܝܐ ܝܠܗ ܕܐܝܐ ܠܘܚܐ ܐܡܝܪܐ ܕܐܪܬܐ ܟܠ ܕܐܟܝ ܕܗܘܝܐ، ܘܠܐ ܝܠܗ ܒܝܕܥܝܐ ܓܘܘܒ ܡܘܕܝ ܝܠܗ. ܗܝܓܗ ܡܗܕܘܪܐ ܝܠܗ ܩܕ ܫܕܪ ܡܠܘܐܐ ܕܒܢܝܢܐ، ܡܛܪܐ ܫܪܘܝܐ ܝܠܗ ܒܨܠܝܐ. ܐܚܪܢܐ ܥܡܐ ܐܬܝܐ ܝܠܗ ܒܐܡܪܐ ܠܐ ܝܘܚ ܣܢܝܩܐ ܐܕܝܐ ܕܫܕܪܚ ܡܢܕܝ ܩܐ ܐܘܪܘܟ، ܐܚܢܝ ܡܛܪܐ ܨܠܐ ܠܗ ܒܬ ܗܘܢ ܚܛܐ ܕܓܢܢ، ܠܐ ܝܘܚ ܣܢܝܩܐ ܠܗ. ܕܪܚ ܡܟܡܠܚ. 5 دقايق. ܓܪܓ ܡܪܚܛܢ ܕܝ. ܐܕܝܐ ܐܡܪܝ ܩܕܡ ܥܕܢܐ ܗܘ ܐܓܪܝܬܐ ܩܐ ܟܬܝܒܐ ܝܗܘܐ ܦܢܝ، ܝܥܢܝ ܣܪܛܐ ܕܨܨܐ ܦܝܫܐ ܝܗܘܐ ܟܬܝܒܐ ܒܐܠܦ ܒܝܬ، ܐܝܢܐ ܒܨܨܐ، ܐܬܘܬ̈ܐ ܕܐܬܘܪ̈ܝܐ ܐܢܐ ܝܢܐ، ܩܠܢܐܝܬ ܝܥܢܝ، ܐܢܐ ܝܢܐ، ܘܦܝܫܐ ܟܬܝܒܐ ܒܣܪܛܐ ܕܨܨܐ، ܗܠܒܬ ܬܓܝܢ̈ܐ ܟܬܒܝ ܗܘܘ. ܐܢܐ ܝܢܐ ܐܬܘܬ̈ܐ ܕܩܠܐ، vocals ܕܝܗ، ܕܝܢܐ ܐ ܘܐܝ ܘܐ، ܡܚܙܠܡܐ ܕܐܝܬܠܢ ܐܕܝܐ، ܘܘܘ. ܠܐܟܐ ܝܠܗ ܚܕ ܛܘܦܣܐ ܡܢ ܩܠܐ، ܗܠܒܬ ܗܓܝܢܝܐ ܝܗܘܐ، ܠܐ ܝܗܘܐ ܡܛܐ ܠܐܠܦ ܒܝܬ ܣܪܛܐ ܕܨܨܐ ܟܣ ܐܬܘܪ̈ܝܐ ܒܒܠܝ̈ܐ، مقاطع ܝܗܘܐ. ܐܝ ܩܕܡܝܬܐ ܝܠܗ ܐ، ܒܬܪ ܗܕܟ ܡܬܘܢܐ ܒ ܡܢ ܐ، ܦܝܫܐ ܝܠܗ ܒܐ ܘܓܐ ܘܕܐ ܘܫܟ. ܐܢܐ ܝܢܐ ܚܕܟܡܐ ܚܒܪ̈ܢܐ ܕܡܚܙܘܝܐ ܝܢܐ ܩܘܪܒܝܘܬܐ ܕܠܫܢܐ ܐܬܘܪܝܐ ܥܬܝܩܐ ܠܠܫܢܐ ܕܐܕܝܘܡ، ܩܐ ܛܘܦܣܐ ܐܒܘ، ܐܦ ܐܚܢܢ ܐܡܪܚ ܐܘܐ، ܐܒܢܘ، ܟܐܦܐ، ܐܘܙܢܘ، أذن، ܢܬܐ ܝܢ ܐܘܕܢܐ، ܐܝܠܘ، ܐܠܗܐ، ܝܥܢܝ ܐܢ ܕܝܢܐ ܒܘܫ ܩܘܪܒܐ ܠܠܫܢܐ ܕܐܕܝܘܡ، ܐܪܒܥܘ، ܐܪܒܥܐ، ܐܪܝܣܬܘ، ܐܪܥܐ. ܐܙܠܚ ܠܠܫܢܐ ܐܪܡܝܐ، ܪܒܐ ܒܣܘܪܗܒܐ ܓܪܓ ܐܙܠܢ، ܣܒܒ ܥܕܢܐ ܪܒܐ ܫܩܠ ܠܢ ܕܐܢܐ ܣܕܪܐ. ܠܫܢܐ ܐܪܡܝܐ ܩܡ ܚܕܟܡܐ ܡܘܚܙܐ ܠܝ ܡܘܕ ܦܪܥܐ ܝܗܘܐ، ܠܫܢܐ ܣܘܪܝܝܐ ܝܠܗ ܚܕ ܠܥܙܐ ܡܢܗ. ܗܡܙܡܬܢ ܐܚܟܝ ܒܬ ܗܘܝܐ ܒܘܬ ܠܫܢܐ ܣܘܪܝܝܐ، ܐܢܐ ܦܪܥܐ ܐܚܪܢܐ ܐܕܝܐ ܠܐ ܝܢܐ ܐܢܢܩܝܐ ܩܐ ܡܠܘܐܢ. ܐܗܐ ܝܠܗ ܚܕ ܛܘܦܣܐ ܡܢ ܣܪܛܐ ܐܪܡܝܐ، ܝܠܗ ܣܪܢܓܝܠܝ ܩܪܚ ܠܗ. ܝܠܗ ܗܘ ܣܪܛܐ ܩܕܡܝܐ ܕܦܝܫܐ ܝܠܗ ܟܬܝܒܐ، ܐܠܦ ܒܝܬ ܣܘܪܝܝܐ ܝܥܢܝ. ܥܡܐ ܕܝܢ، ܒܬܪ ܙܒܢ ܡܫܝܚܝܘܬܐ ܫܩܠ ܠܗ ܠܫܢܐ ܐܪܡܝܐ، ܐܠܦ ܒܝܬ ܐܪܡܝܬܐ، ܡܘܦܠܚ ܠܗ ܠܣܪܛܐ ܣܪܢܓܝܠܝ، ܘܐܗܐ ܣܪܛܐ ܦܝܫܠܗ ܦܠܝܓܐ ܠܬܪܝ ܦܪ̈ܥܐ، ܘܩܕܡܝܐ ܡܨܚ ܐܡܪܚ ܡܕܢܚܝܐ، ܡܦܠܘܚܐ ܗܠ ܐܕܝܘܡ ܝܘܡܐ، ܘܦܪܥܐ ܬܪܝܢܐ ܝܠܗ ܡܥܪܒܝܐ، ܣܘܪܝܝܐ، ܦܝܫܐ ܝܠܗ ܩܪܝܐ ܣܪܛܘ. ܠܐܟܐ ܙܘܥܐ، ܝܥܢܝ ܩܕܡܬܐ ܦܝܫܐ ܝܠܗ ܟܬܝܒܐ ܣܪܛܐ ܐܪܡܝܐ ܣܘܪܝܝܐ، ܦܝܫܐ ܝܠܗ ܟܬܝܒܐ ܕܠܐ ܙܘܥܐ، ܐܚܟܝ ܐܬܘܬ̈ܐ صوامت ܝܗܘܐ، ܐܬܘܬ̈ܐ ܫܬܝܩܐ، ܠܐ ܡܬܝ ܗܘܐ ܙܘܥܐ. ܡܢ ܒܬܪ ܗܕܟ ܫܘܪܐ ܠܗ ܡܦܠܘܚܐ ܙܘܥܐ ܩܐ ܕܦܪܫܝ ܗܘܐ ܠܚܒܪ̈ܢܐ ܕܝܗܘܐ ܕܡܝܢܐ ܘܥܣܩܘܬܐ ܕܩܪܝܬܐ، ܪܒܐ ܗܘܐ ܚܠܛܐ ܓܘ ܩܪܝܬܐ ܐܝܓܗ ܕܠܐ ܗܘܐ ܙܘܥܐ. ܗܠ ܐܕܝܘܡ ܝܘܡܐ ܐܝܬܠܢ ܐܝܐ ܥܣܩܘܬܐ، ܐܢ ܠܐ ܗܘܝ ܡܘܦܠܚܐ ܙܘܥܐ ܪܒܐ ܚܒܪ̈ܢܐ ܗܘܝ ܕܡܝܢܐ، ܚܕ ܗܘܐ ܠܗ ܚܠܛܐ ܓܘ ܩܪܝܬܐ. ܩܐ ܒܘܬ ܗܕܟ ܡܘܫܟܚ ܠܗ ܡܕܢܚܝܐ ܐܘܪܚܐ ܕܙܘܥܐ، ܕܝܠܗ ܐܘܪܚܐ ܕܢܘܩܙ̈ܐ ܙܥܘܪ̈ܐ، ܡܬܝ ܠܗ ܒܪܫ ܐܬܘܬܐ ܝܢ ܐܠܬܚܬ، ܝܢ ܥܠܘܠ ܐܠܬܚܬ، ܩܐ ܛܘܦܣܐ ܦܬܚܐ، ܚܕ ܛܦܐ ܥܠܘܠ ܝܠܗ ܚܕ ܐܠܬܚܬ، ܙܩܦܐ ܬܪܝ ܛܦ̈ܐ ܥܠܘܠ، ܘܙܠܡܐ ܬܪܝ ܛܦ̈ܐ ܐܠܬܚܬ، ܚܪܬܐ ܐܝܬܠܢ ܐܘ، ܐܘ، ܘܘ ܝܠܗ ܡܢ ܚܕ ܛܦܐ، ܐܢ ܗܘܝܐ ܛܦܐ ܠܚܘܬܐ ܝܢ ܥܠܘܠ، ܘܐܝܬܠܢ ܚܒܨܐ. ܐܢܐ ܝܢܐ ܫܒܥܐ ܙܘܥ̈ܐ ܦܝܫܐ ܝܢܐ ܡܘܦܠܚܐ ܗܠ ܐܕܝܘܡ ܝܘܡܐ، ܦܝܫܐ ܝܢܐ ܫܩܝܠܐ ܗܠܒܬ ܡܢ ܠܫܢܐ ܣܘܪܝܝܐ، ܠܐ ܝܘܚ ܥܒܝܕܐ ܚܕ ܫܘܚܠܦܐ ܓܘܗ ܩܐ ܠܫܢܐ ܚܕܬܐ. ܡܥܪܒܝܐ ܝܢ ܣܘܪܝܝܐ ܡܘܦܠܚ ܠܗ ܠܚܡܫܐ ܐܬܘܬ̈ܐ ܝܘܢܝ̈ܐ، ܐܢܝ ܐܦ ܝܘܢܝ̈ܐ ܫܩܝܠܐ ܝܗܘܘ ܡܢ ܦܘܢܝܩܝ̈ܐ، ܚܪܬܐ ܡܘܦܠܚܝ ܠܗ ܐܢܐ ܚܡܫܐ ܐܬܘܬ̈ܐ ܐܝܟ vocals ܩܠܢܝ̈ܐ. ܚܪܬܐ ܣܘܪܝܢܝܐ ܝܢ ܡܥܪܒܝܐ ܫܩܝܠ ܠܗ ܠܕܐܢܐ ܐܬܘܬ̈ܐ ܕܝܘܢܝ̈ܐ، ܡܘܦܠܚܝ ܠܗ ܐܝܟ ܙܘܥ̈ܐ، ܐܚܟܝ ܡܘܚܕܪܝ ܠܗ ܠܓܒܐ ܕܝܡܝܢܐ، 90 ܕܪܓܐ، ܡܘܓܢܐ ܠܗ ܠܓܒܐ ܕܝܡܝܢܐ، ܦܨܠܐ ܕܐܬܘܬܐ ܕܦܬܚܐ ܡܕܡܘܝܐ ܝܠܗ ܠܐܠܦ، ܐܢ ܡܓܢܚ ܠܗ ܐܠܦ، ܝܥܢܝ ܡܚܘܝܢܐ ܨܕ ܠܝܡܝܢܐ، ܘܘ، ܘܪܒܨܐ ܝܠܗ ܕܡܝܢܬܐ ܠܐܝ، ܘܘܝ، ܐܦ ܗܝ ܡܘܓܢܝܬܐ ܝܠܗ، ܘH، ܡܢܕܪܫ ܡܘܓܢܝܬܐ ܝܠܗ ܠܝܡܝܢܐ. ܚܡܫܐ ܙܘܥ̈ܐ ܕܝܢܐ ܩܪܝܐ ܦܬܚܐ ܘܙܩܦܐ، ܪܒܨܐ، ܥܨܨܐ ܘܚܒܨܐ. ܐܝܐ ܝܗܘܐ ܒܘܬ ܠܫܢܐ ܣܘܪܝܝܐ ܕܝܠܗ ܗܘܝܐ ܠܫܢܐ ܕܥܕܬܐ ܕܡܕܢܚܐ ܘܠܫܢܐ ܕܟܠܗ ܣܦܪܝܘܬܢ ܦܝܫܬܐ ܝܠܗ ܟܬܝܒܬܐ ܡܢ ܕܪܐ ܩܕܡܝܐ. ܒܣ ܬܪܝ ܪ̈ܦܬܐ ܒܣ. ܩܕ ܠܐ ܐܙܠ ܡܢ ܐܢܫ̈ܐ. ܐܝܐ ܚܒܘܨܐ. ܚܒܘܨܐ ܕܡܥܪܒܝܐ. ܐܝܬ ܠܗ ܛܦܐ ܚܘܬܗ ܚܒܨܐ ܕܫܪܩܝ. ܚܒܨܐ ܕܡܥܪܒܝܐ ܐܚܟܝ ܐܝܟܝ ܝܠܗ، ܠܝܬ ܠܗ ܛܦܐ. ܠܐ، ܠܝܬ ܠܗ ܛܦܐ. ܐܝܐ ܐܝܟܝ. ܐܝܐ ܐܝܟܝ ܓܢܝܬܐ ܝܠܗ، ܐܝܡܢ ܕܝܠܗ ܡܩܪܝܐ ܚܒܨܐ ܐܝ. ܝܢ ܐܝ ܝܪܝܟܬܐ ܒܚܫܒܢ ܦܬܚ ܩܪܝ ܠܗ ܡܥܪܒܝܐ. ܐܕܝܐ، ܥܕܢܐ ܪܒܐ ܥܝܩܬܐ ܝܠܗ، ܐܢܐ ܡܘܪܩܠ ܠܝ ܒܠܫܢܐ ܥܬܝܩܐ ܪܒܐ. ܐܬܚ ܠܫܢܐ ܕܪܝܐ. ܗܘ ܡܢܕܝ ܒܘܫ ܐܢܢܩܝܐ ܡܘܕܟܪܢ ܝܗܘܐ ܡܦܠܚܬܐ ܕܠܫܢܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ، اللغة الآشورية المعاصرة، ܫܘܪܝܐ ܝܠܗ ܡܢ ܕܪܐ ܕ15 ܐܝܟ ܕܐܝܬܢ ܬܚܘܝܬ̈ܐ. ܒܠܟܐ ܕܟܬܝܒܐ ܝܢܐ ܩܕܡ ܥܕܢܐ، ܐܝܢܐ ܠܝܬ ܠܢ ܦܝܫܐ ܨܚܚܐ ܡܢܗ، ܠܐ ܡܨܚ ܡܙܒܛܚ ܠܗ، ܐܝܢܐ ܡܢ ܕܪܐ ܕ15 ܐܝܬܢ ܬܚܘܝܬ̈ܐ ܕܦܝܫܐ ܝܢܐ ܟܬܝܒܐ ܒܕܐܘܐ ܠܫܢܐ ܕܗܡܙܡܬܐ، ܕܗܘܝܐ ܝܠܗ ܐܕܝܐ ܠܫܢܐ. ܒܬ ܝܗܒܢ ܚܕܟܡܐ ܛܘܦܣ̈ܐ ܡܢܗ، ܡܚܙܢܘܟܘܢ ܛܘܦܣ̈ܐ ܡܢ ܠܫܢܐ ܕܪܝܐ. ܫܢܬܐ ܕ1607، ܒܟܬܒܐ ܝܠܗ ܩܫܝܫܐ ܗܘܪܡܙ ܐܠܩܘܫܝܐ ܥܠ ܬܝܒܘܬܐ. ܐܢ ܓܪܒܝܬܘܢ ܩܪܝܬܘܢ، ܝܢ ܩܪܚ ܠܗ ܡܘܕܝ ܝܠܗ، ܠܫܢܐ ܠܥܙܬ ܕܫܬܐ ܕܢܝܢܘܐ ܝܠܗ. ܐܚܬܘܢ ܥܡܐ ܡܫܝܚܝܐ، ܨܘܬܘܢ ܠܐܕܝ ܚܛܝܐ، ܝܢ ܚܛܝܐ، ܕܗܕܟ ܟܐܡܪ ܒܒܟܝܐ، ܡܪܚܡ ܐܠܝ ܝܐ ܡܪܝܐ. ܐܘܐ ܠܫܢܐ ܕܪܝܐ ܝܠܗ، ܠܐ ܝܠܗ ܠܫܢܐ ܥܬܝܩܐ ܕܦܝܫܐ ܝܗܘܐ ܡܘܦܠܚܐ ܓܘ ܥܕܬܐ ܕܡܕܢܚܐ، ܐܝܟ ܠܫܢܐ ܣܘܪܝܝܐ. ܐܘܐ ܚܕ ܡܢ ܬܚܘܝܬ̈ܐ ܕܝܠܗ ܡܢ ܫܢܬܐ ܕ1607 ܠܡܪܢ، ܝܢ ܕܪܐ ܕ17. ܗܪ ܗܕܟ ܐܝܬܢ ܕܡܝܢܘܣ ܐܠܩܘܫܝܐ، ܥܠ ܫܘܢܩ̈ܐ ܕܓܗܢܐ، ܝܢ ܓܘܢܓܪ̈ܐ ܕܓܗܢܐ، ܫܢܬܐ ܕ1855، ܒܟܬܒܐ ܝܠܗ ܡܢܕܪܫ ܒܠܥܙܐ ܕܕܫܬܐ ܕܢܝܢܘܐ ܡܨܚ ܩܪܚ ܠܗ، ܒܐܡܪܐ ܝܠܗ: ܝܐ ܐܠܗܝ ܡܪܚܡܢܐ، ܟܐ ܛܠܒܢ ܡܢܘܟ ܫܡܘܩ ܠܝ، ܫܡܘܩ ܠܝ. ܦܬܘܚ ܠܗ ܟܡܝ ܘܠܫܢܝ، ܦܗܡܝ ܡܙܝܕ ܒܗ ܘܗܒܠܝ. ܗܢܐ ܐܢܐ ܝܢܐ ܐܚܟܝ ܛܘܦܣ̈ܐ. ܗܪ ܗܕܟ، ܠܐ ܝܗܘܐ ܐܚܟܝ ܓܘ ܕܫܬܐ ܕܢܝܢܘܐ، ܝܢ ܦܪܝܫܐܝܬ ܓܘ ܐܠܩܘܫ، ܟܬܝܒܐ ܒܠܥܙ̈ܐ ܕܘܟܬܢܝ̈ܐ. ܗܪ ܗܕܟ، ܪܒܢ ܝܘܢܢ ܬܚܘܡܢܝܐ، ܡܢ ܬܚܘܡܐ، ܕܚܝܐ ܝܠܗ ܡܢ ܫܢܬܐ ܕ1832 ܗܠ 1886، ܐܘܦ ܗܘ ܟܬܝܒܐ ܝܠܗ ܚܕ ܟܬܒܐ ܒܫܡܐ ܕܓܘܓܝ، ܦܪܝܫܐ ܝܠܗ، ܦܝܫܐ ܝܠܗ ܦܪܝܣܐ ܒܝܕ ܪܒܝ ܥܒܕܝܫܘܥ ܡܠܟܘ ܥܡ ܢܘܗܪ̈ܐ ܘܦܘܫܩ̈ܐ. ܐܘܦ ܗܘ ܒܟܬܒܐ ܝܠܗ ܒܠܫܢܐ ܕܗܡܙܡܝ ܗܘܘ ܠܗ ܒܕܗܝ ܥܕܢܐ ܥܡܐ ܕܝܢ. ܒܐܡܪܐ ܝܠܗ: ܕܗܝ ܡܨܝܬܘܢ ܗܒܠܘܢ ܢܬܐ، ܝܐ ܓܘܢܩ̈ܐ ܘܓܒܪ̈ܐ ܕܒܢܝ̈ ܡܬܐ. ܚܒܪܐ ܐܝܬܠܢ ܐܬܝܐ ܚܕܬܐ، ܡܕܣܬܐ ܕܝܠܘܕ̈ܐ ܕܚܕ ܡܬܐ. ܐܗܐ ܝܠܗ ܠܫܢܐ ܡܦܠܘܚܐ ܝܘܚ ܐܕܝܘܡ ܝܘܡܐ، ܠܫܢܐ ܕܪܝܐ. ܐܝܬܢ ܪܒܐ ܡܢ ܕܐܢܐ ܟܬܒ̈ܐ، ܝܥܢܝ ܡܨܚ ܩܪܚ ܫܡܢ̈ܐ، ܝܗܘܐ ܚܕ ܡܢܗ ܩܫܝܫܐ ܝܘܣܦ ܕܩܫܝܫܐ ܓܡܠܕܝ ܝܢ جمال الدين، ܡܢ ܬܠܟܐܦܐ، ܚܝܐ ܝܠܗ ܡܢ 1590 ܗܠ 1667. ܗܘ ܟܬܝܒܐ ܝܠܗ، ܐܝܬܠܗ ܚܕܟܡܐ ܕܘܪ̈ܟܝܬܐ، ܝܢ ܡܘܫܚܬ̈ܐ ܬܘܕܝܬܢܝ̈ܐ، ܦܝܫܐ ܝܢܐ ܟܬܝܒ̈ܐ ܒܠܥܙܐ ܕܬܠܟܐܦܐ. ܡܪܝ ܝܘܚܢܢ ܐܦܣܩܘܦܐ ܕܡܘܢܐ ܓܘ ܐܝܪܢ، ܫܢܬܐ ܕ1662، ܟܬܝܒܐ ܝܠܗ ܐܘܦ ܗܘ ܚܕܐ ܕܘܪܟܬܐ ܬܘܕܝܬܢܝܬܐ، ܐܝܢܐ ܒܠܫܢܐ ܣܘܕܝܐ. ܩܫܝܫܐ ܨܘܡܘ ܕܚܝܐ ܝܗܘܐ ܒܕܪܐ ܕ18، ܟܬܝܒܐ ܝܠܗ ܚܕܐ ܐܘܠܝܬܐ رثائية، ܝܢ مرثية، ܒܘܬ ܡܪܥܐ ܕܛܥܘܢ ܕܗܘܝܐ ܝܗܘܐ ܓܘ ܡܬܐ ܕܦܝܘܣ. ܓܘ ܡܬܐ ܕܦܝܘܣ ܒܫܢܬܐ ܕ1738، 340 ܓܢܬ̈ܐ ܡܝܬܐ ܝܗܘܘ ܒܕܐܗܐ ܡܪܥܐ ܕܛܥܘܢ. ܩܐ ܒܘܬ ܗܕܟ ܟܬܝܒܐ ܝܠܗ ܚܕܐ ܐܘܠܝܬܐ ܒܘܬ ܕܝܗ ܩܫܝܫܐ ܨܘܡܘ، ܗܠ ܐܕܝܘܡ ܦܝܫܐ ܝܠܗ ܘܐܝ ܝܠܗ ܒܠܫܢܐ ܕܡܡܠܠܐ ܝܘܡܝܐ، ܠܫܢܐ ܣܘܕܝܐ. ܝܘܢܢ ܬܚܘܡܢܝܐ ܡܘܕܟܪܢ، ܩܫܝܫܐ ܘܪܒܢ ܕܡܝܢܘܣ ܒܪ ܝܘܚܢܢ ܐܠܩܘܫܝܐ، ܐܘܦ ܗܘ ܡܘܚܙܐ ܠܢ ܚܕ ܡܢ ܟܬܝܒ̈ܬܐ ܠܐܟܐ. ܗܪ ܗܕܟ ܐܝܬܢ ܕܘܝܕ ܟܘܪܐ ܢܘܗܕܪܝܐ، ܕܝܗܘܐ ܚܕ ܡܢ ܝܠܘܦ̈ܐ ܓܘ ܡܬܐ ܕܡܪܝ ܝܥܩܘܒ، ܕܝܠܗ ܩܘܪܒܐ ܕܢܘܗܕܪܐ ܕܗܘܟ ܕܐܕܝܘܡ. ܒܫܢܬܐ ܕ1869 ܛܒܝܥܐ ܝܠܗ ܓܘ ܡܛܒܥܬܐ ܕܐܒܗ̈ܬܐ ܕܘܡܝܢܝܟܝ̈ܐ ܓܘ ܡܘܨܠ، ܚܕ ܟܘܢܫ ܡܘܫܚܬ̈ܐ. ܐܝܢܐ ܒܐܡܪܐ ܝܢܐ ܩܕ ܐܢܐ ܡܘܫܚܬ̈ܐ ܠܐ ܝܗܘܐ ܕܗܘ، ܝܗܘܐ ܕܪܝܬܘܪܝ ܕܘܡܝܢܝܟܝܐ، ܐܚܟܝ ܕܘܝܕ ܟܘܪܐ ܙܡܪ ܗܘܐ ܠܗ ܐܝܟ ܙܡܝܪܬܐ ܩܕ ܩܢܐ ܗܘܐ ܡܢܗ، ܣܒܒ ܣܡܝܐ ܝܗܘܐ، ܠܐ ܚܙܐ ܗܘܐ، ܐܝ ܚܝܐ ܗܘܐ ܒܕܐܗܐ ܫܘܠܐ، ܩܪܐ ܗܘܐ ܠܕܐܢܐ ܡܘܫܚܬ̈ܐ ܬܘܕܝܬܢܝ̈ܐ ܩܐ ܐܢܫ̈ܐ، ܗܝܪܝ ܗܘܐ ܠܗ ܙܘܙܢܐܝܬ. ܗܪ ܗܕܟ ܐܝܬܢ ܚܕ ܢܩܒܐ ܝܠܗ ܓܘ ܕܐܗܐ ܓܓܠܐ ܣܦܪܝܘܬܢ ܕܪܝܬܐ، ܝܠܗ ܚܢܐ ܕܒܝܬ ܣܬܘ ܕܠܟܦܢܝܬܐ، ܐܝ ܚܝܬܐ ܝܠܗ ܒܕܪܐ ܕ19، 1898، ܐܝܬ ܠܗ ܐܘܦ ܐܝ ܚܕܐ ܡܫܘܚܬܐ ܟܬܝܒܬܐ ܠܐܟܐ، ܚܢܐ ܕܠܟܦܢܝܬܐ، 1898، ܥܠ ܒܨܝܪܘܬ ܡܛܪܐ ܘܥܩܬܐ ܕܗܘܐ ܠܗ ܫܢܬܐ 1898 ܠܡܪܢ ܡܫܝܚܐ. ܐܘܦ ܠܐܟܐ ܒܟܬܒܐ ܝܠܗ ܒܘܬ ܒܨܝܪܘܬܐ ܕܡܛܪܐ، ܐܝܟ ܕܐܝܬ ܡܘܕܟܪܐ ܠܢ ܓܘ ܐܪܥܬܐ ܕܗܘܝܬܐ ܗܘܐ ܒܥܕܢܐ ܕܝܗ ܓܘ ܫܘܡܪ، ܒܨܝܪܘܬܐ ܕܡܛܪܐ ܗܪ ܗܕܟ ܟܬܝܒܬܐ ܝܠܗ ܒܘܬ ܕܝܗ، ܣܒܒ ܐܢܢܩܝܬܐ ܗܘܐ ܡܛܪܐ ܓܘ ܚܝܘܬܐ ܕܒܪܢܫܐ ܕܒܚܝܐ ܗܘܐ ܓܘ ܚܕ ܟܢܘܫܝܐ ܙܪܘܥܬܢܝܐ، ܝܥܢܝ ܐܝܟ ܐܟܪ̈ܐ. ܠܫܢܐ ܣܘܕܝܐ ܕܡܕܟܘܪ ܒܩܪܝܐ ܝܘܚ ܣܘܕܝܐ، ܗܠܒܬ ܐܕܝܐ ܦܝܫܐ ܝܠܗ ܠܫܢܐ ܣܦܪܝܐ، ܣܒܒ ܡܢ ܦܠܓܐ ܕܕܪܐ ܕ19 ܒܬܪ ܕܡܛܝܐ ܝܢܐ ܡܫܚܕܢ̈ܐ ܡܥܪܒܝ̈ܐ ܓܘ ܡܕܝܢܬܐ ܕܐܘܪܡܝ، ܡܘܬܒܐ ܝܢܐ ܡܛܒܥܬܐ ܘܫܘܪܝܐ ܝܢܐ ܡܪܝܘܙܐ ܠܟܬܒܬܐ ܒܠܫܢܐ ܐܬܘܪܝܐ ܠܥܙܐ ܕܐܘܪܡܝ، ܒܚܕܐ ܐܘܪܚܐ ܪܒܐ ܡܛܘܟܣܬܐ. ܡܘܬܒܐ ܝܢܐ ܟܬܒ̈ܐ ܕܩܢܘܢ̈ܐ ܕܠܫܢܐ، ܬܘܪܨ ܡܡܠܠܐ ܘܣܦܪܝܘܬܐ ܘܗܘܓܝܐ، ܕܐܟܝ ܗܘܝ، ܩܕ ܗܘܐ ܚܕ ܠܫܢܐ ܣܦܪܝܐ. ܟܬܒ̈ܐ ܩܕܡܝ̈ܐ ܕܦܝܫܐ ܝܢܐ ܛܒܝܥܐ ܘܬܘܪܓܡܐ ܠܠܫܢܐ ܚܕܬܐ ܣܘܕܝܐ ܓܘ ܐܘܪܡܝ ܝܗܘܐ ܟܬܒܐ ܩܕܝܫܐ، ܗܠܒܬ ܒܬܪܘܝ ܕܘܒܩ̈ܐ، ܝܥܢܝ ܥܬܝܩܬܐ ܘܚܕܬܐ. ܐܗܐ ܝܠܗ ܛܒܥܬܐ ܕܐܘܪܡܝ ܒܫܢܬܐ 1893. ܡܠܘܐܐ ܬܘܕܝܬܢܝܐ ܦܝܫܐ ܝܢܐ ܛܒܝܥܐ ܐܝܟ ܣܢܝܩܘܬܐ ܕܥܡܐ ܓܘ ܐܘܪܡܝ، ܒܠܫܢܐ ܕܘܟܬܢܝܐ، ܝܢ ܒܠܥܙܐ ܕܘܟܬܢܝܐ. ܗܪ ܗܕܟ، ܪܒܐ ܡܢ ܕܐܢܝ ܒܨܘܝ̈ܐ ܘܡܠܫܢܢ̈ܐ ܕܝܗܘܐ ܓܘ ܕܐܢܝ ܣܕܪ̈ܐ ܕܡܫܚܕܢ̈ܐ ܓܘ ܐܘܪܡܝ، ܡܘܬܒܐ ܝܢܐ ܟܬܒ̈ܐ، ܐܝܟ ܕܒܚܙܝܐ ܝܬܘܢ ܠܐܟܐ Grammar of Modern Syriac Language، ܕܡܘܬܒܐ ܝܠܗ David Stoddard ܒ1885، ܒܟܬܒܐ ܝܠܗ ܠܩܢܘܢ̈ܐ ܓܪܡܛܝܩܝ̈ܐ ܕܠܥܙܐ ܕܐܘܪܡܝ ܕܐܟܝ ܦܝܫܝ ܟܬܝܒ̈ܐ ܘܕܐܟܝ ܦܝܫܝ ܢܛܝܪ̈ܐ. ܗܪ ܗܕܟ ܒܕܪܐ ܟܬܒܐ ܐܚܪܢܐ ܒܘܬ ܬܘܪܨ ܡܡܠܠܐ ܕܠܥܙܐ ܡܘܦܠܚܐ ܒܠܫܢܐ ܣܘܪܝܝܐ، ܝܢ ܠܥܙܐ ܣܘܕܝܐ ܕܠܫܢܐ ܣܘܪܝܝܐ، 1895، ܦܝܫܐ ܝܗܘܐ ܣܝܡܐ ܒܝܕ Arthur John Macklin. ܘܡܢܕܪܫ، ܟܘܢܫ ܚܒܪ̈ܐ، قاموس، ܝܢ معجم، dictionary، ܕܠܥܙܐ ܕܥܡܐ ܕܝܢ ܓܘ ܐܘܪܡܝ، ܦܝܫܐ ܝܗܘܐ ܡܘܪܝܙܐ ܒܝܕ John Macklin، ܫܢܬܐ 1901. ܡܢ ܕܐܢܐ ܚܘܦܛ̈ܐ، ܫܪܘܝܐ ܝܠܗ ܠܫܢܐ ܕܥܡܐ ܕܝܢ ܒܡܨܥܝܘܬܐ ܕܕܪܐ ܕ19، 1832 ܗܠ 36 ܗܠ 40، ܫܪܘܝܐ ܝܠܗ ܗܘܝܐ ܠܫܢܐ ܣܘܕܝܐ، ܠܫܢܐ ܕܟܬܝܒܬܐ، ܠܫܢܐ ܕܣܦܪܝܘܬܐ. ܒܬܪ ܗܕܟ ܦܠܛܐ ܝܢܐ ܪܒܐ ܣܦܪܙܒܢ̈ܐ ܓܘ ܓܓܠܐ ܕܓܠܝܘܢܘܬܐ، صحافة، ܐܢ ܩܕܡܝܬܐ ܝܗܘܐ ܙܗܪܝܪܐ ܕܒܗܪܐ، ܦܝܫܬܐ ܝܠܗ ܦܪܝܣܬܐ ܡܢ 1849 ܗܠ 1918، ܒܬܪ ܡܢܗ ܩܠܐ ܕܫܪܪܐ، ܘܒܬܪ ܡܢܗ ܐܘܪܡܝ ܐܪܬܘܕܘܟܣܝܬܐ. ܐܢܐ ܬܠܬܐ ܣܦܪܙܒܢ̈ܐ ܝܗܘܘ ܬܘܕܝܬܢܝ̈ܐ، ܦܝܫܐ ܝܗܘܘ ܦܪܝܣܐ ܩܐ ܚܕ ܢܝܫܐ ܕܡܢܛܝܬܐ ܕܗܝܡܢܘܬܐ ܕܐܢܝ ܡܫܚܕܢ̈ܐ ܕܝܗܘܘ ܓܘ ܐܘܪܡܝ. ܐܝܢܐ ܕܐܪܒܥܐ ܕܝܠܗ ܡܓܠܬܐ ܝܢ ܣܦܪܙܒܢܐ ܕܟܘܟܒܐ، ܝܗܘܐ ܚܕ ܡܨܥܐ ܝܘܕܥܝܐ ܐܘܡܬܢܝܐ، ܕܠܐ ܝܗܘܐ ܐܣܝܪܐ ܒܗܝܟ ܥܕܬܐ، ܝܗܘܐ ܬܚܡܘܢܐ ܒܟܠܗ ܐܘܡܬܐ ܐܬܘܪܝܬܐ، ܦܝܫܬܐ ܝܠܗ ܦܪܝܣܬܐ ܡܢ 1906 ܗܠ 1914. ܗܠܒܬ ܣܕܪܐ ܝܪܝܟܐ ܝܠܗ ܣܦܪܙܒܢ̈ܐ ܕܝܢܐ ܫܘܪܝܐ ܡܢ ܒܬܪ 1849 ܦܪܣܐ ܐܢ ܓܘ ܐܘܪܡܝ ܐܢ ܓܘ ܥܝܪܩ. ܓܘ ܐܬܪܐ ܕܥܝܪܩ، ܡܓܠܬܐ ܩܕܡܝܬܐ ܝܗܘܐ إكليل الورد ܕܐܒܗ̈ܬܐ ܕܘܡܝܢܝܟܝ̈ܐ، ܦܝܫܬܐ ܝܠܗ ܦܪܝܣܬܐ ܓܘ ܡܕܝܢܬܐ ܕܢܝܢܘܐ، موصل. ܘܠܐܟܐ ܐܝܬܠܢ ܚܕ ܣܕܪܐ ܝܪܝܟܐ ܕܐܢܐ ܣܦܪܙܒܢ̈ܐ ܕܝܢܐ ܦܠܝܛܐ ܡܓܠܐ ܒܠܫܢܐ ܣܘܕܝܐ. ܗܠܒܬ ܐܚܢܝ ܠܐ ܝܘܚ ܩܪܚ ܠܗ ܣܘܕܝܐ، ܒܘܫ ܫܪܝܪܬܐ ܝܠܗ ܠܫܢܐ ܕܪܝܐ، ܣܒܒ ܐܕܝܐ ܗܘܝܐ ܝܠܗ ܠܫܢܐ ܕܟܬܒܬܐ، ܠܫܢܐ ܣܦܪܝܐ، ܠܐ ܝܠܗ ܐܚܟܝ ܠܫܢܐ ܕܗܡܙܡܬܐ ܝܘܡܝܬܐ ܝܢ ܣܘܕܝܐ. ܐܗܐ ܝܠܗ ܚܕܐ ܨܘܪܬܐ ܕܙܗܪܝܪܐ ܕܒܗܪܐ، ܘܩܠܐ ܕܫܪܪܐ ܘܟܘܟܒܐ ܡܘܕܟܪܝ ܠܢ. ܡܓܠܬܐ ܕܓܠܓܡܫ ܦܠܛܐ ܗܘܐ ܡܢ 52 ܗܠ 61، ܡܘܪܕܢܐ ܐܬܘܪܝܐ ܓܘ ܥܝܪܩ ܝܕܥܝܬܘܢ ܠܗ، ܘܐܢܐ ܡܓܠܬܐ ܦܠܛܐ ܝܢܐ ܐܕܝܐ ܓܘ ܐܬܪܐ، ܡܓܠܬܐ ܕܗܪܓܐ ܐܟܕܝܡܝܐ ܐܬܘܪܝܐ ܓܘ ܐܡܪܝܟܐ، ܐܘܚܕܢܐ ܡܚܝܕܐ ܕܐܡܪܝܟܐ، ܗܠ ܐܕܝܐ ܦܪܣܐ. ܐܢܐ ܦܪ̈ܨܘܦܐ ܕܚܙܝܐ ܝܬܘܢ ܨܘܪ̈ܝܬܐ ܝܢܐ ܐܢ ܩܕܡܝ̈ܐ ܕܫܘܪܝܐ ܝܢܐ ܡܪܝܘܙܐ ܡܛܒܥܝܬ̈ܐ ܘܛܒܥܐ ܟܬܒ̈ܐ ܒܠܫܢܢ، ܘܬܪܓܘܡܐ ܠܚܕܟܡܐ ܟܬܒ̈ܐ ܥܕܬܢܝܐ ܕܝܗܘܐ ܒܠܫܢܐ ܣܘܪܝܝܐ ܥܬܝܩܐ ܠܫܢܐ ܚܕܬܐ. ܡܕܪ̈ܫܝܬܐ ܐܦܢ ܪܒܐ ܡܕܪ̈ܫܝܬܐ ܦܝܫܐ ܝܢܐ ܦܬܝܚܐ ܓܘ ܕܐܢܐ ܫܢ̈ܐ ܐܚܪ̈ܝܐ، ܒܕܐܢ ܡܘܩܪܝܐ ܝܠܗ ܠܫܢܐ ܐܬܘܪܝܐ. ܒܣܝܡܐ ܪܒܐ. ܚܠܦܐ ܡܓܠܐ. ܥܕܢܐ ܪܒܐ ܫܩܠܝ. ܠܐ، ܠܐ. ܚܠܦܐ. ܘܗܘ ܒܣܝܡܐ. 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 ܒܠܐ ܟܪܡ ܘܛܝܒ. ܒܣܝܡܐ.